କିନ୍ତୁ କହେବାର୍ ଲାଗି ଲୋକକେ ଟାଇମ୍ ନିନ କି ଲୋକକେ ଆଉ କିଛି ମାନେ ଫୁରସତ୍ ନିନ। ଯୋଜନା ସବୁ ନୂଆ ନୂଆ ବହୁତ ଆସିଛେ। ବହୁତ ଆସିଛେ। ହଁ, ମାନେ ଆମର୍ ମାନେ ସବୁଟାକ ବ୍ଲକ୍ ବୋଲି ନୁହେଁ, କଥା ନୁହେଁ, ମାନେ ଦୁନିଆର ଯାହା ବି ମାନେ ପଞ୍ଚାୟତ, ଯାହା ବି ବ୍ଲକ୍ ଅଛେ, ବହୁତ କିଛିର ଆସିଯାଇଛେ। ଆଉ ଯେନ୍ ଫେସିଲିଟି ସବୁ ଯେନ୍ ସରକାର ଆମକେ ଦେଇଛେ, ସୋଲାର ହଉ କି ମାନେ ଗଛ୍ ଜଗାବାର୍ ହଉ କି ଆଉ ଯେନ୍ ଇଏ ବି ହଉ, ସବୁ ସରକାର ଆମକେ ମାନେ ଫେସିଲିଟି ଦେଇଛେ। ଯଦି ଜନସାଧାରଣ, ଯେତିକି ଗ୍ରାମବାସୀ ଆମକେ ଯଦି ସହଯୋଗ ନି କରବେ, କି ଗ୍ରାମ ପଞ୍ଚାୟତରେ ଆସିଗଲା କି ମାନେ ସବୁଟାକା ବ୍ଲକରେ ଆସିଗଲା, ଯଦି କୌଣସି କିଛି ମାନେ ନିଜର ଅନୁମତିଟା ଯଦି ଇଏ ନି କରବେ, ତାହେଲେ ଆମେ ଆଉ କାଣା କରିପାରମା? ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। Welcome back ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜ୍ ଅଗଷ୍ଟ 15 ଥିଲା, ଆଉ ଆଜି ମୁଇଁ ବାହାରି ଗଲି ଇଟା ପଞ୍ଚାୟତ ଆଡ଼େ ବୁଲବାର୍କେ। ତ ସେନର୍ ଆମର୍ ପିଅନ ଆଜ୍ଞା ଭେଟ୍ ହେଲେ, ଆଉ ହେନେ ତାଙ୍କର୍ ସାଙ୍ଗେ କିଛି କଥାବାର୍ତ୍ତା ହେଲୁ, ଆଉ ସେ କହିଲେ ଯେ ଚାଲ ବୁଲି ଆସ୍ମା। ତ ମୁଇଁ ତାଙ୍କର୍ ସାଙ୍ଗେ ବୁଲିକି ବୁଲି ଆସ୍ଲି ଇଟା। ତ ଚାଲୁନ୍ ଦେଖମା। ମୋର୍ ନାଁଟା ଅଶୋକ ଗୌଡ଼ ହେ, ଆଉ ମୁଇଁ ସବୁଟାକା ବ୍ଲକ୍ ଆଉ ସବୁଟାକା ପଞ୍ଚାୟତର ମାନେ ମେନ୍ ଲୋକ୍ ହେ। ମୁଇଁ ଦୁଇ ଜାଗାରେ ମୁଇଁ ମାନେ ପିଅନ ହେ। ଆଉ କାଁଜେ କି ମାନେ ମୁଇଁ ଇ ଏରିଆ ଦି ଯେତ୍କି ବି ମାନେ ରହେଲି, ଆଜ୍ 5 ବରଷ, 10 ବରଷ, 5 ବରଷ, 7 ବରଷ ହେଇଗଲା, ମୁଇଁ ଏରିଆ ଥି ରହିଗଲା, ମୁଇଁ ଯେତ୍କି ଲୋକ୍ ବାକ୍କେ ଯେତ୍କି ବି ସୁବିଧା ଅସୁବିଧା ଦେଖୁଛେଁ, ଆଉ ତାଙ୍କେ ଯେତେ ବି ସୂଚନା, ମୁଇଁ ଯେତ୍କି ମାନେ ଯାହା ବି ସୁବିଧା ହଉଛେ, ତାଙ୍କେ ବତଉଛେଁ, କରୁଛେଁ, ଆଉ ସେ ହିସାବରୁ ମୁଇଁ ମାନେ ତାଙ୍କେ ଭୁଲ୍ କଥାଟେ ମୁଇଁ କହୁଛେଁ। ଲେକିନ୍ ସେମାନେ ବୁଝବେ କି ନି ବୁଝବେ, ଏଟା ମୁଇଁ କାଁ କହେବି ଆଉ। ମାନେ କିଛି ଖରାପ ବ୍ୟବହାର କିଛି ନିନ। ଆମେ ଯେନ୍ଟା କାର୍ଯ୍ୟ କରୁଛୁଁ, ଯେନ୍ଟା ବି କାମ୍ କରୁଛୁଁ, ଆମର୍ ମାନେ ସବୁ A1 ଆମେ କରୁଛୁଁ। ଆଉ ସବୁଟାକା ବ୍ଲକ୍ ଆମର୍ କୌଣସି କିଛି, ଆମର୍ କିଛି ଇଏ ନିନ। ଆମର୍ ଯେନ୍ସି ବି ଗରିବ୍ ଦୁଖୀ କି ମରା ହଜା, ସାପ୍ ମାରୁ କି ମାନେ ସାପ୍ କାଟୁ କି ସାପ୍ ଚାବୁ କି ମାନେ ଯାହା ବି ହଉ, ଯେନ୍ତା ବି ହଉ, ମାନେ କି ପାଏନ୍ ନାଲି ଯାହା ବି ହଉ, ମାନେ ଆମେ ସବୁ A1ରୁ ଆମେ ସବୁ କାମ୍କେ ଆମେ କରିକିଲା ଆମେ ଆସୁଛୁଁ, ଆଉ ଆମେ ଆସୁଥିମୁ ବି। ଆଚ୍ଛା। ହଁ, ଆଉ ଆମର୍ ମାନେ ବ୍ଲିଚିଂ ପାଉଡର, ଫ୍ଲିଚିଂ ପାଉଡର ଯାହା ବି ଅଛେ, ଯେତ୍କି ବି ଅଛେ, ଆମର୍ ମାନେ ଏଠି ଯାହା ବି ଅଛନ୍, ମାନେ ମେଡିକାଲ୍ ଫେଡିକାଲ୍, ମାନେ ତମର୍ ପଞ୍ଚାୟତ କି କାଣା କାଣା ବଜେଟ୍ ମାନେ ଆସିଛେ ଆଉ କାଣା ନୂଆ ନୂଆ ଗଛ୍ ଗୁଛା ଯୋଗଉଛ କି କାଣା ହେ ବିଷୟରେ ଆମର୍ ବଜେଟ୍ଟା 16 ତାରିଖ, ମାନେ ସେପ୍ଟେମ୍ବର 16 ତାରିଖରୁ ଶୁରୁ ହେବା। ଯେ 500ରୁ ଉପରେ ମାନେ ଯେତ୍କି ମାନେ ଇଏ ଅଛେ, ଜାଗା ଅଛେ, ଗଛ ଜାଗା ଅଛେ, ସବୁ ଜାଗାରେ ଆମ ମାନେ ଗଛ୍କେ ଆମକେ ଜଗାବାର୍ ଅଛେ। ଆଉ ପ୍ରତିନିଧିକେ ନେଇଗଲା ଆମକେ ସବୁ କାମଟା କରବାର୍ ଇଏ ହେ। ଆଉ କାଣା ବୋଲସନ୍ ଯେ ହେଟା ଆମର୍ ସୁନ୍ଦରଗଡ଼ି ଭାଷାରେ ଆମେ କହୁଛୁଁ ଯେ, ଆଉ ଯେନ୍ ଫେସିଲିଟି ସବୁ ଯେନ୍ ସରକାର ଆମକେ ଦେଇଛେ, ସୋଲାର୍ ହଉ କି ମାନେ ଗଛ୍ ଜଗାବାର୍ ହଉ କି ଆଉ ଯେନ୍ ଇଏ ବି ହଉ, ସବୁ ସରକାର ଆମକେ ମାନେ ଫେସିଲିଟି ଦେଇଛେ। ଯଦି ଜନସାଧାରଣ, ଯେତିକି ଗ୍ରାମବାସୀ ଆମକେ ଯଦି ସହଯୋଗ ନି କରବେ, କି ଗ୍ରାମ ପଞ୍ଚାୟତରେ ଆସିଗଲା କି ମାନେ ସବୁଟାକା ବ୍ଲକରେ ଆସିଗଲା, ଯଦି କୌଣସି କିଛି ମାନେ ନିଜର ଅନୁମତିଟା ଯଦି ଇଏ ନି କରବେ, ତାହେଲେ ଆମେ ଆଉ କାଣା କରିପାରମା? ବାଇପାସ୍ରୁ ନେଇକିଲା, ମାନେ ରୋଡ୍ ରାସ୍ତାରୁ ନେଇକିଲା, ଯେତ୍କି ବି ମାନେ ଗଛ୍ ଖୁଟ୍ ଯାହା ବି ଜଗାବାର୍ ଅଛେ, ଯେତ୍କି ବି ଅଛେ, ସବୁ ସୁବିଧା ଆମକେ ମାନେ ଆଜ୍ BDO ଆମକେ ଆଜ୍ ମାନେ ସବୁ ମାନେ କହିଦେଇଛନ୍। ବୋଇଲେ ସେ ହିସାବରେ ଆପଣ ଯଦି ସହାୟତା ନି କରବେ, ହେଲେ ଆମେ ଏକଲା କାଣା କରିପାରମା? ମୁଖ୍ୟ ଅତିଥି ଆମର BDO ଆସିଥିଲେ। BDO ଆସିଥିଲେ। ହଁ, BDO ଆସିଥିଲେ, GPO ଆସିଥିଲେ। GPO ଥିଲେ। ହଁ। ଆଉ କାଣା କାଣା ପ୍ରୋଗ୍ରାମ ମାନେ କରଲ? ପ୍ରୋଗ୍ରାମ ମାନେ ଆମର ଯେନ୍ ମାନେ ସୋଲାର ଫୋଲାର ନେଇଗଲା, ଯେନ୍ ମାନେ ଅତି ଉତ୍ତମ ଯେନ୍ ମାନେ ଚାଷୀର ଯେନ୍ ମାନେ ଆମର ମାନେ ଇ ହର୍ଟିକଲଚର କି ମାନେ ଏଗ୍ରିକଲଚର, ମାନେ ତାର୍ ପରେ ଆମର ଯେନ୍ ମେଡିସିନ୍ ଯେନ୍ ଅଛନ୍, ଯେନ୍ ଫାଇଲେରିଆ ଫାଇଲେରିଆ, ଯେନ୍ ମାନେ ମ୍ୟାଲେରିଆ ଜର୍ ଫର୍ ହଉଛେ, ସବୁ ଡିପାର୍ଟମେଣ୍ଟ ଆସିଥିଲେ ଆମର୍। ସବୁ ହେଲା। ସବୁ ବିଷୟରେ ଆମର ମାନେ ଆଜ୍ ମାନେ ଗୁଟେ ମିଟିଂଟେ ହେଲା, ଆଉ ସବୁ ବିଷୟରେ ସମସ୍ତେ ସମସ୍ତଙ୍କେ ମାନେ ସୂଚନା ଦେଲେ, ଆଉ ସମସ୍ତଙ୍କ ବିଷୟରେ ସମସ୍ତେ ସବୁ କହିଲେ, ଆଉ ଇ ବିଷୟଟା ନେଇଗଲା କହିଲେ। ତାର୍ ପରେ ଇ ଯେ ଆମର କେଚରା ଫେଚରା ଯେନ୍ ପକାପକି କରୁଛନ୍, ଏଟା ଆଗେ ଆସୁଥିଲା 3000 କେତେ ଟଙ୍କା ଆସୁଥିଲା କାଁ, ଏଖନ୍ ମାନେ 11 କି 12,000 ଟଙ୍କାରେ ଆସୁଛେ। ଆଉ ପ୍ରତ୍ୟେକ ଘରେ ଏଟା ଜିନିଷଟା ମାନେ ଏଟା ଏଖନ୍ ଲାଗୁ ହେବା। ଲାଗୁ ହେବା। ପ୍ରତ୍ୟେକ ଘର୍ ପ୍ରତି ମାନେ ସେ ଜିନିଷଟା ସେଟା ଯେନ୍ତା ବି ଲାଗୁ ହେବା। ବୋଇଲେ ଆଚ୍ଛା, ବେଲେ ଆଜ୍ ଅଗଷ୍ଟ 15 ହେଲା। ହଁ। ବେଲେ ଆଜ୍ କିଛି କିଛି ନୂଆ ନୂଆ ଯୋଜନା ମାନେ ଆସ୍ଲା କି କେନ୍ତା? ହଁ, ନୂଆ ନୂଆ ଯୋଜନା ସବୁ ଆସିଛେ, ବହୁତ କିଛି ଆସିଛେ, କିନ୍ତୁ କହେବାର୍ ଲାଗି ଲୋକକେ ଟାଇମ୍ ନିନ କି ଲୋକକେ ଆଉ କିଛି ମାନେ ଫୁରସତ୍ ନିନ। ଫୁରସତ୍। ଯୋଜନା ସବୁ ନୂଆ ନୂଆ ବହୁତ ଆସିଛେ। ବହୁତ ଆସିଛେ। ହଁ, ମାନେ ଆମର୍ ମାନେ ସବଡାଙ୍ଗା ବ୍ଲକ୍ ବୋଲି ନୁହେଁ, କଥା ନୁହେଁ, ମାନେ ଦୁନିଆର ଯାହା ବି ମାନେ ପଞ୍ଚାୟତ, ଯାହା ବି ବ୍ଲକ୍ ଅଛେ, ବହୁତ କିଛିର ଆସିଯାଇଛେ। ଆଚ୍ଛା। ଇନ୍ଦିରା ଆବାସରୁ ନେଇକିନା ମାନେ ଯାହା ବି ଅଛେ, ସବୁ କିଛିର ଆସିଯାଇଛେ। ଲେକିନ୍ ମାନେ ସବୁ ସିଲେକ୍ସନ୍ ବି ହେଇଯାଇଛେ, ଆର୍ ଲେକିନ୍ ପଇସା ଟଙ୍କାଟା ଆସ୍ବାର୍ ଥି ଟିକେ ଧୈର୍ଯ୍ୟ ଧରିଦଉନ୍ ଆଜ୍ଞା, ଆର୍ କାଣା କର୍ମା? ଆଉ ଇ ବିଷୟ ଥି ସବୁ କିଛି ଇଏ ସବୁ ହେଇଯାଇଛେ। ଆଉ କାଣା କହେବି ଆପଣମାନକେ ଆଉ କହୁ। ତମେ ଦେ ସବଡେଗା ପଞ୍ଚାୟତର ଜନସାଧାରଣ ମାନକେ କାଣା କହେବାର୍ ଲାଗି ଚାହେଁବ ଆଜିର୍ ଦିନ ଥି? କହେବାର୍ ଲାଗି ଚାହେଁବୁ ଯେ ଆମେ କହେବାର୍ ଲାଗି ଚାହୁଁଛୁଁ ଯେ ସରକାର ମାନେ ଯେନ୍ ଏଖନ୍ ମାନେ ବିଜେପି ହଉ କି ବିଜେଡି ହଉ କି ଯେନ୍ଟା ବି ହଉ, ମାନେ ନୂଆ ନୂଆ ଗୁଟେ ଗୁଟେ ମାନେ ଇଏ ଦଉଛନ୍ ଆମକେ, ହେଁ? ବୋଇଲେ ସେ ହିସାବରେ ଚଲବାର୍ ଲାଗି ଆମେ ଜନପରିଷଦ କି ଆମେ ମାନେ ଇଏ କରୁଛୁଁ ଯେ ମାନେ ସେ ହିସାବରେ ତମେ ଚଲ, ଆଉ ସେ ହିସାବରେ ନୂଆ ନୂଆ ଯେନ୍ଟା ବି ମାନେ ସରକାର ଆମକେ ସୁବିଧା ଅସୁବିଧା ଦଉଛନ୍, ସେ ଆକାରେ ଆମେ କାରବାରଟା ଆମେ କରୁଁ। ଆଉ ଯଦି ଆପଣ ଯଦି ନି କରବେ, ତାଙ୍କର ହିସାବ କିତାବରେ ଯଦି ନି ମାନବେ, ନିଜରଟା ନିଜେ ଭୁଲ ବୁଝବେ। ଆଉ କାଣା କହେବି ଆଉ ମୁଇଁ ଆଉ? ହଇ, ହେଟା ତ ଆଏ। ହଁ। ଆପଣ ଆମକେ ସମୟ ଦେଲେ ଆଉ ଆପଣଙ୍କର ପ୍ରତିକ୍ରିୟା ଦେଲେ, ଏଥିର୍ଲାଗି ଆପଣକେ ବହୁତ ବହୁତ ଧନ୍ୟବାଦ ଆଉ ଜୁହାର। ନା ଆଜ୍ଞା, ଏନ୍ତା ନା, ମୋର୍ ବି ସମସ୍ତଙ୍କୁ, ଭାଇ ଭଉଣୀ ସମସ୍ତଙ୍କୁ ମୋର୍ ନମସ୍କାର।